ପିଲାମାନେ ଆମେ ଆଜି ଅ ଆ ଶିଖିବା। ଅ ଆ ହର୍ଷଇ ଦୀର୍ଘଇ ହର୍ଷଉ ଦୀର୍ଘଉ ରୁ ଲୁ ଏ ଐ ଓ ଔ କ ଖ ଗ ଘ ଙ ଚ ଛ ବର୍ଗେ ଜ ଝ ନିୟ ଟ ଠ ଡ ଢ ଣ ତ ଥ ଦ ଧ ନ ପ ଫ ବ ଭ ମ ଜ ର ଳ ୱ ତାଲବେଶ ମୂର୍ଧନ୍ୟଷ ଦନ୍ତସ ହ କ୍ଷ ୟ ଲ